ଚଟୁପ୍ରାୟ ତାଙ୍କ ଗୁଣ। ପିଲେ! ଔଷଧ ଯେତେ ଦରକାର ନାଇଁ, ଜହ ମା ଔଷଧ ବି ଖରାପ ଆସେ। ଏ ପିଲେ, ପିଲାମାନେ, ଭକ୍ତ ପିଲେ। ଆରେ ଚଟୁପ୍ରାୟ ତାଙ୍କ ମହା ମୁସ୍କିଲ କୀର୍ତ୍ତନ ହୋ, ଅଜିତ ଭାଇ। ହଁ, ହଁ, ହଁ। ହେଥିର୍ ଲାଗି କବି ପ୍ରମାଣ ଭାଇ। ଆରେ କୁହନ୍ତି ଯେତେବେଳେ, କୁହନ୍ତି ସେତେବେଳେ। ଆଚ୍ଛା। ଚଟୁପ୍ରାୟ ତାଙ୍କ ଗୁଣ। ଚଟୁ କି ଜାଣିବ ଦିଅଣି ସ୍ୱାଦ। ଆଚ୍ଛା। ହରି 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 ହରି। ତୁଇ ଯେତ୍କି କହୁଛୁ ହେତ୍କି କରି ପାରଲେ ଭଲ୍ ହେ। ସତ୍ କଥା। ନୁହେଁ ସେ କେଁ? ହଁ, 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 ହଁ। ତତେ ତ 30 ନମ୍ବର ପଏଣ୍ଟ ଲାଗୁଛେ। ଗଲି ଯିବ। ଥାବେ, ଥାବେ ରହ। ହଁ, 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 ହଁ। ଯେନ୍ଟା କହୁଛ ଭାଇ, ଗୁଟେ ବି ଯୁକ୍ତି ଯୁକ୍ତ ନୁହେଁ ସେ। ବେଶ। ଆସ, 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 ଆମେ ଯିବା। ହେଥିର୍ ଲାଗି କହେସନ୍, ଆରେ କୁହନ୍ତି ଯେତେବେଳେ, କୁହନ୍ତି ଶେଷରେ, ଚଟୁପ୍ରାୟ ତାଙ୍କ ଗୁଣ। ଚଟୁ କି ଜାଣିବ ଦିଅଣି ସ୍ୱାଦ, ହରି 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 ବାଲା। ଗୁଟେ ଯଦି ରୂପାର ଚଟୁକେ ବି ଭାତ ହାଡ଼ି ଦେଇ ବୁଝବୁ। ଭାତ ଚଟୁ ବୋଲବୁ, ହେ ଭାତ ମିଠା ଲାଗଲା କି ସିଧା ଲାଗଲା ଯେ ଚଟୁ ନା ଜାନେ। ସେନ୍ତା ହଉଛେ ଆମର ବଂଶରିଆ କୀର୍ତ୍ତନ ଭାଇ। ତମେ କାଣା ମତେ କହୁଛ, ଅକ୍ଷର ଭୁଲ ନାଇଁ କି ଧାଡ଼ି ଛାଟ ନାଇଁ? ଆଜା। ଇ ସଭେ ସଭେ। ହଁ, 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 ହଁ। କୀର୍ତ୍ତନର ଚମକ କିଛି ନାଇନ। ତମରଟା ଖାଲି ମ୍ୟୁଜିକ ସେଟ୍। ତମରଟା ହଉଛେ ଦେଖ ଫିକ। ନା ବୁଝଲ? ଯଦି ସମ୍ବଲପୁରରୁ ଟିଟଲାଗଡ଼ ଟ୍ରେନ୍ ଦେଇ ଯିବ ବେଲେ, ବୁଢ଼ା ଭାଇ ଯେନ୍ତା ଖଲି ସବୁ ଟାଇମ ପାସ୍, ଟାଇମ ପାସ୍ କରସନ୍ କି? ତମର କାହାର ବି ଟାଇମ ପାସ୍ କରସନ୍। ତମର କିଛି ଭ୍ୟାଲୁ ନାଇଁ। ଏଥିରେ ସବୁ କହମା, ବଦରା ବଦରା କହମା। ହଁ, ହଁ, ହଁ। ହେଲେ ମୁଇଁ ପହଲାରୁ କହୁଛେଁ, ଧୀର ପାଣି ପଥର କାଟେ, ହରବର ହେଲା ଡୁଗୁର ଫାଟେ ବାଲା। ଉତ୍ତର ଶୁଣଲ କେ, ଯେନ୍ ଭକ୍ତର ସମାଗମ ମିଶି ଯେତେ ଦୂର, ସେତେ ଦୂର ତ ହରି ବୋଲା ହୁଳହୁଳି ଆସି। ରହି ଯାଅ ଟିକେ। ଆମର ଆଜ୍ଞା ଜଣେ ଆଇଛନ୍, କିଛି ଭାରତୀୟ ମୁଦ୍ରା ଆମକୁ ପୁରସ୍କାର କରିଛନ୍। ଆମେ କାଣା ତାଙ୍କୁ ଆଶୀର୍ବାଦ ଦେମା, ତାଙ୍କର ଆଶୀର୍ବାଦ ଆମର ଉପରେ ଥାଉଛେ। ଇ ଛୋଟିଆ କଳାକାର ଉନ୍ନତି ହେବା। ଆଉ ଥରେ ବଡ଼ ଦେଖବା। ତମେ କାଣା ନିଜେ ଖାଉଛ ଭାଇ, ଭଲ ନିଜକେ ଟିକେ ଚିନ୍ତା କର। ତମର ନିଜକେ ନିଜକେ ପଚରା ଲାଗୁଛେ କେଁ? ପାଲିଆ ମାନକୁ କାଣା ଦେଖୁଛ ଆରୁ? ଏ ପିଲେ! ପିଲେ ବୋ! କୀର୍ତ୍ତନ ପୁରା ଚମକି ଯାଉଥିବାର, ସବୁ ଭାଇଚାରା ଯାଉଥିବାର କଥା। କାଁ କରିବେ ରେ? ଆଜକାଲି ରଙ୍ଗୀନ କୀର୍ତ୍ତନ ବହୁତ କମ ପଡ଼ିଗଲାନ। ବହୁତ ମାର ପିଟ ତକ ବି ଗଲେନ। ଏ ପିଲେ! ओ श्याम से मिलने रास रचाई श्याम रास, हो श्याम से मिलने रास रचाई श्याम। करके बहाने आई राधा गोरी। ଚୁପେ ଚୋରି ଚୋରି, ଚୁପକେ ଚୁପକେ, ଚୋରି ଚୋରି, ଚୁପକେ ଚୁପକେ, ଚୋରି ଚୋରି, ଚୁପକେ ଚୁପକେ। ହଁ, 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 ହଁ। ଇ ଅଣ୍ଡା, ହେ ଅଣ୍ଡା, ଇ ଅଜିତ୍ ନା ହବ ଦାଦା। କରମ ସାନି ପିଲା ନାଚି ନାଚି ଅଣ୍ଡାଟା ପୁରା ହେଇଗଲାନ। ତମରଟା ଟିକେ ଲଟକୁଛେ ତାଲି, ଗ୍ରୀସ୍ ଟିକେ ହେଲେ ମଜା ଟିକେ ଢିଲା ହେବ। ଇଟା ବେରିଂ ଅଣ୍ଡା ଏ। ମୁଇଁ ଟେଷ୍ଟର ମାରୁଛେ ଖାଲି ତମକୁ। ରହିଯାଅ ଟିକେ। ହେଥିର୍ ଲାଗି କହେସନ୍, ଆରେ ସାର୍ଟ ପିନ୍ଧବୁ, ପ୍ୟାଣ୍ଟ ପିନ୍ଧବୁ, ଆର୍ ପିନ୍ଧବୁ ଢିଲା। ହଁ, ହଁ। ତମେ ଯେତେ ଗ୍ରାହକ ଅଛ, ଦେଖ ତ, ପାଏବ କେନ୍ତା ସାଇଜା ପିଲା। ତମରଟା ଯେ ଛୋଟେ ମଇଆର ବଡ଼େ ମଇଆ। ଏ ପିଲେ, ପୁରା ହଜିଯିବ। ଇଟା ସେ ବୁକବୁକିଆ ହେ। ତୁମେ କାଣା ବରଗଡ଼ର ମଲମୁଡ଼ି ମୁଡ଼ି ବୋଲୁଛ? ଡିଷ୍ଟ୍ରିକ୍ଟ ତ କିଛି ନାନ। ନା ବୁଝଲ? ବରଗଡ଼ ସମ୍ବଲପୁର ତ କିଛି ନାନ। ସଭେ ଗୁଟେ ଗୁଟେ ବାଟି ଦଉ। ଇହାଦେ ଚାଲିଛେ ଜୟ କୋଶଲ। ଜାନୁଛ କେତେ? ଏ ପିଲେ, ଶ୍ୟାମ ସେ ମିଲେ, ଶ୍ୟାମ ସେ ମିଲେ, श्याम करके बहाने आई राधा गोरी। ତମର ଛିଡ଼େ କେ ହାଡ଼େ ଦେଖ, ମୁଡ଼ି ପୁଇ ମାର ଡ୍ୟାନ୍ସ କେନ୍ତା ହଉଛେ। ହାଡ଼କେ ଦେଖିକି କଥା। ହେ ଚୋରି ଚୋରି, ଚୁପକେ ଚୁପକେ, ଚୋରି ଚୋରି, ଚୁପକେ ଚୋରି ଚୋରି। ହଁ, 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 ହଁ। ଆର୍ ଫୁସୁର୍ ଫାସୁର୍। ଆର୍ ପ୍ରଶ୍ନର ଉତ୍ତର ଦେବାକୁ ବଦେଇ ଯାଉଛେ। ଆମର ଭାଇ ଗୁଟେ ଆମକୁ ସନ୍ଦେହ ଦେଇଛନ୍ ଯେ ଗ୍ରାମ ଦେବୀ ତାଙ୍କର ବାହନ କେନ୍ଟା ବୋଲିକିରି। କାଣା ସେଟା? ହଁ, ହଁ। ହେତ୍କି ଦୂର ତ ଖାଲି ଯାସି ବଲ, ବଲ। ଯାସି ବଲ। ଆର୍ ଆଗେ ନାଇଁ ଯାବ। ଆଜ୍ଞା, ଆଜ୍ଞା, ଆଜ୍ଞା। ପ୍ରମାଣ ସହିତ କହ ଭାଇ, ହଁ, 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 ଯେ କେତେ ଦୂର ଯାଉଛେ, ଆର୍ କେତେ ଲେଖା ହେଇଛେ। ହଁ, ହଁ, ହଁ। ହରି ବୋଲ ହୁଳହୁଳି ଯତେ ଦୂର ଯାଏ। ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ପଳାଏ। ଇଟା ଯେନ୍ କବି ଲେଖିଛନ୍, ହଁ, ହଁ, ହଁ। କେତେ ଦୂର ଯାଉଛେ ବି ଲେଖିଥିବେ। ହଁ, ହଁ। ଆର୍ ଯେତେ ଦୂର ଭାବ ଯାସି, ସେତେ ଦୂର ଯାସି ପରେ। ହଁ, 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 ହଁ। ଭାବ ତ ସବୁଆଡ଼େ ଅଛେ, ଭାବ ସବୁ ଗାଁ ଗୋଟେ ଗୋଟେ ଅଛନ୍ ଯେ। ହଁ। ହେଲେ ଆମେ ନା ଲଗେଇଥାଉ। ହଁ, ହଁ, ହଁ। ଆର୍ ଗୁଟେ ପିଅର। ହଁ, ହଁ, ହଁ। ଆମର ଭାଇ ଆମକୁ ଗୁଟେ ପ୍ରଶ୍ନ ଦେଇଛନ୍। ହଁ, ହଁ, ହଁ। କେନ୍ଟା? ଗ୍ରାମ ଦେବୀର ବାହନ କେନ୍ଟା? ହଁ, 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 ହଁ। ସବୁ ଦେବୀ ମାନଙ୍କର ଭାଇ ଗୁଟେ ଗୁଟେ ବାହନ ଅଛନ୍। ହଁ, ହଁ, ହଁ। ହେଲେ ଗ୍ରାମ ଦେବୀ ଯେନ୍ଟା କି ମୋର୍ ଜାନବାର ଉପରେ ଅଶ୍ୱ ବାହନ। ହଁ, ହଁ, ହଁ। ଯେନ୍ଟା କି ଘୋଡ଼ା ବାହନ ବଲସନ୍, ଯଦି ଫେର୍ ରାଇଟ୍ କେନ୍ଟା ଯେ ମତେ ନାଇଁ ଲାଗେ, ଆଜ୍ଞା, ଆମେ କହିଦେବ। ସତ୍ କଥା। ମୋର୍ ଯେ ଜାନବାରେ, ହଁ, ହଁ। ଗ୍ରାମ ଦେବୀର ବାହନ ହଉଛନ୍ ଅଶ୍ୱ ବାହନ। ରାତି ଯଦି ଶୁଇଥିବ ବେଲେ ବି ଘୋଡ଼ା ବାଜା ଅଛି, ଦଶରା ମାସ କି ଏନ୍ତା ଆମର ପୁଷ ମାସ ହେଲେ। ଅନୁମାନ କରବ। ଯଦି ପୂଜା ପୂଜି କରବ, ତମେ ପୂଜା ପୂଜି କରୁଥିବ କି ଭଗବାନ ଜାନେ। ହଁ, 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 ହଁ। ନା ବୁଝଲ? ଆର୍ ଗୁଟେ କଥା। ତମର ତ ସେନୁ ଉସ୍ତାଦ ନାଇଁ, ପୂଜା କେ ଦେବ। ହଁ, ହଁ, ହଁ। ଆର୍ ଗୁଟେ କଥା ଜାନତା। ହଁ। ଯେ ଯଦି ଇଞ୍ଜେକ୍ସନ ଦେବା, ହେଭି ଡୋଜ କେନ୍ତା ତାହାକେ ଦେବୁ ଦେ। ହଁ, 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 ହଁ। ତାର ଇଞ୍ଜେକ୍ସନ ତାହାକେ ଫେର୍ ଦେବୁ କେନ୍ତା କରି? ହଁ, ହଁ। ଆଜ୍ଞା, ଆମେ ତ କହେନୁ ଗ୍ରାମ ଦେବୀ ତାର ବାହନ ହଉଛେ ଆଜ୍ଞା ଧୁଡା। ଆଜ୍ଞା, ଧଳା ଧଳା ବସୁ। ହଁ, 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 ହଁ। କିନ୍ତୁ ମୁଇଁ କହୁଛେ ଆଜ୍ଞା, ହଁ। କବି ପ୍ରମାଣ ଦେଇଛନ୍। କାଣା ସେଟା? ଆଜ୍ଞା, ମା ଏକ ରୂପାନ୍ତର ଅନେକ ବୋଲୁଛୁଁ। ହଁ, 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 ହଁ। ମାଟା ଗୁଟେ, ହଁ। ତାକର ରୂପ ମାନେ ଅନେକ ବୋଲେ। କିନ୍ତୁ ଯେନ୍ ମା ଅଛନ୍, ହଁ, ହଁ, ହଁ। ରୂପ କେନ ଅନେକ ଅଛେ? ହଁ। ବାହନ ମାନେ କାଣା ଅଲଗା ଅଲଗା ହେଲା? ବେଶ। ରୂପ ଅଲଗା ହେଲା, ବାହନ ବି ଅଲଗା ହେସି। ହଁ, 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 ହଁ। କିଏ ଘୋଡ଼ା ଜାଗା ହେଲେ ଚଢୁଛେ, ହଁ। ସମଲେଇ ଘୋଡ଼ା ଜାଗା ହେଲେ ଚଢୁଛେ, ଆର୍ ଦୁର୍ଗା ହେଲେ ଚଢୁଛେ ବାଘ ସିଂହରେ। ଆଜ୍ଞା, ଜଣେ ଜାନ। ହଁ, ହଁ, ହଁ। ଆଜକା ଇ ଦିନ ସମଲେଇ କୀର୍ତ୍ତନ ବନ୍ଦ ହେବା ବେଲେ। କ୍ୟା ବାତ? ଯେନ୍ଟା ହେବା, ଓଡ଼ିଶୀ ଚମ୍ପୁ, ଝୁମ୍ପା ପଟା। ଝୁଲା। ଯିବାର କଥା। ନା ବୁଝଲ? ଆଜ୍ ଫୁସୁର ଫାସୁର କେତେ ହବା ଦେଖ। ଏ ପିଲେ, ତାର ବତରେ ବତରେ ଆଗ ଚଲେ। ଆମର ଭାଇମାନେ ଗାଉଛନ୍। ଯଦି ଆମରଟା ଫେଲ୍ ହେ ଭାଇ, ତମରଟା ସଠିକଟା କେନ୍ଟା ଯେ ମତେ ନା ଆଜ୍ଞା, ଆଜ୍ଞା, ମତେ କହିନେବ। ମାଙ୍କର ବାହନ କେନ୍ଟା ଯେ? ହେଲେ ଆଉ ଗୁଟେ ସନ୍ଦେହ ଦେମି ମୋର୍ ଭାଇକେ। ଆମେ ତିର୍ଶାଲି ପୂଜା କରସୁଁ, ଯେନ୍ଟା କି 3 ବର୍ଷ ଥରେ ଗୁଟେ ପୂଜାଟେ ହେସି। ହେଲେ ଗ୍ରାମ ଦେବୀକେ ବର୍ଷକ ଥରେ କାଁ କରି ପୂଜା କରାଯାଏସି? କେନ୍ଥିର୍ ଲାଗି ବର୍ଷକ ଥରେ ଗ୍ରାମ ଦେବୀକେ ପୂଜା କରାଯାଏସି? ଆଉ ଗୁଟେ ତିର୍ଶାଲି ଦେବୀକେ ବର୍ଷକ ଥରେ ପୂଜା କରାଯାଏସି? ଯେନ୍ଟା କି ଗୁଟେ ମାହେଶ୍ୱରୀ ହଉ କି କାଲି ହଉ କି ଅଲଗା ଦେବୀ ହଉ, 3 ବର୍ଷ ଥରେ, ଆର୍ ଗ୍ରାମ ଦେବୀକେ କାଁ କରି ବର୍ଷକ ଥରେ? ଛୋଟିଆ ଗୁଟେ ଅନୁରୋଧ। ଏ ପିଲେ, ଭଜନ ଦେଖ। ହଁ, ହଁ। ବୁକବୁକିଆ। ଅଜି ଯେନ୍ତା ମାଗିଖିଆ ଅଛି ନା ଆଜ୍ଞା। ନିଜର ଗୁଟେ କିଛି ଓଜନ ଥିବାର କଥା, ନିଜର କିଛି ଗୁଟେ ସେଟା ଥିବାର କଥା ଗୀତ। ଏ ପିଲେ, ନିଜର କିଛି ଓଜନ ଥିବାର କଥା। ହେ ପଥର ରେ ଲେଖିବୁ ଶ୍ରୀରାମ, ପଥର ପାଣିରେ ଭାସିବ, ଭାସିବ। ମତେ ବୋଲୁଥିଲ, ତାକୁ ମୋର୍ ସେଟିଂ ନାଇଁ ବୋଲିକରି। ତମେ ହେ ମୋର୍ ରିଙ୍କୁ ଗୁରୁ ସାଙ୍ଗେ ସାଙ୍ଗେ ଆମ ବଜା ବଜା ସେଟିଂ ଲାଗ୍ବା। ଆସୁ, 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 ଆସୁ। ଏ ପିଲେ, ଏ ପତରରେ କେବେ ଲେଖିବୁ ଶ୍ରୀରାମ, ପତର ପାଣିରେ ଭାସିବ, ଭାସିବ। ଯେବେ ହୃଦୟରେ ଲେଖିବୁ ଶ୍ରୀରାମ, ଯେବେ ହୃଦୟରେ ତୁ ଲେଖିବୁ ଶ୍ରୀରାମ, ତୋର ଆତ୍ମା ପକ୍ଷୀ ବୈକୁଣ୍ଠେ ଭାସିବ, ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। କେନ୍ସି ୟୁଟ୍ୟୁବ ଟିଭି ନା ତମେ ଯେତେ ରଙ୍ଗୀନ କୀର୍ତ୍ତନିଆ ମାନେ ଅଛ, ଗୁଟେ ଆଜ୍ କୀର୍ତ୍ତନିଆ ଗାଇଲେ ଆଉ ଗୁଟେ କୀର୍ତ୍ତନିଆ ଗାଇବ। ହେଲେ ଏନ୍ତା ଗୀତ ଖୁଜବାର୍ ଲାଗି ତମକୁ 10 ବରଷ ଲାଗବା। ଅପଡେଟ୍ କର ଗୀତ ମାନେ। ଏ ପିଲେ, ଲେଖିବୁ ଶ୍ରୀରାମ, ପଥର ପାଣିରେ ଭାସିବ। ପଥର ଲେଖିବୁ ଶ୍ରୀରାମ, ପଥର ପାଣିରେ ଦେଖିବୁ ଶ୍ରୀରାମ ପଥର ପାଣିରେ ଭାସିବ। ପଥରରେ ଯେବେ ଲେଖିବୁ ଶ୍ରୀରାମ ପଥର ପାଣିରେ ଭାସିବ। ଯେବେ ହୃଦୟରେ ତୁ ଲେଖିବୁ ଶ୍ରୀରାମ। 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 ତୋର ଆତ୍ମା ପକ୍ଷୀ ବୈକୁଣ୍ଠେ ଭାସିବ। ଖାଲି ସମ୍ବଲପୁରୀ ଗାଇଲେ ଚମକ ହେସି? ଏ ପିଲେ, ଏ ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ। ରାମ ରାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ରାମ ଘୋଷିବ। ଇନୁ ପ୍ୟାଟର୍ନ ଯେତେବେଲେ ଚେଞ୍ଜ ହେସି, କେନ୍ତା ହେବା? ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ରାମ ରାମ ନାମ ଘୋଷିବ। ପୁରା ହଜିଯିବ ଭାଇ। ତମେ କାଣା ବୋଲଛ, ଯେନ୍ ଗୀତର ତଲି ପଦ ନା ଜାନି ନା ଗାଇବ ବୋଲିକରି? ଶୁନୁ ତ ଗୀତର ଭାବାର୍ଥ କାଣା ଅଛେ ଯେ। ହଁ, ହଁ। ଏ ପିଲେ, ଦାସିଆ ବାଉରୀ ଫଲ ବଣରୁ ଆଣି, ବାଛି ବାଛି ଖୁଆଇଲା ସେ ମିଠା କୁଲି। ଦାସିଆ ଖୁଆଇଲା ସେ କୁଲି, ଖୁଆଇଲା ସେ କୁଲି। ଦାସିଆ ବାଉରୀ ଫଲ ବଣରୁ ଆଣି, ବାଛି ବାଛି ଖୁଆଇଲା ସେ ମିଠା କୁଲି। ବାଛି ବାଛି ଖୁଆଇଲା ସେ ପାଣି, ବାଛି ବାଛି ଖୁଆଇଲା ସେ ଜୁଆ ପାଣି। ବିଜ୍ଞାନୀ ବୈବର୍ତ୍ତ ତବ ପାଦ ଧୋଇଲା, ପତିତ ପାବନ ବାନା ପିଛେ ଉଡ଼ିଲା। ପତିତ ପାବନ ବାନା ବାନେ ଉଡ଼ିଲା, ପତିତ ପାବନ ବାନା ଉଡ଼େ ଉଡ଼ିଲା। ଯେବେ ହୃଦୟରେ ତୁ ଲେଖିବୁ ଶ୍ରୀରାମ। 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 ତୋର ଆତ୍ମା ପକ୍ଷୀ ବୈକୁଣ୍ଠେ ଭାସିବ। ଇନୁ ହେବା ସେଟା। ଏ ପିଲେ। ହଁ, ହଁ। ତମେ ହେ ପିଲାକୁ ଦେଖିଲେ କିଛି ନା ହୁଏ ଭାଇ। ତମେ ତ ଜାଣିଛ ତମର ଇଞ୍ଜିନ ଗଡ଼ବଡ଼। ତଲିତି ଆର୍ ଲଦ, ଆର୍ ଲଦ ବଲବୁ ଯେ କେନୁ ଲଦି ହେବା? ହଁ। ସେଟିଂ ବଲ। ଶୁନଲ କାଏଁ ଯେ? ପାଠ ଦୁଇ ଅକ୍ଷର ପଢ଼ିବ ଯେବେ, ସଭାରେ ବସିବ ପଣ୍ଡିତ ଭାବେ। ଏକ ନମ୍ବର। ଇଟା ଗ୍ରାଜୁଏସନ କମ୍ପ୍ଲିଟ କରିଛନ୍ ଦାଦା। ବିଏସଏଫ ରେ ପକେଇଥିଲେ, ହେଲେ ରନିଂ ନୁ କଟି ଗଲେ ଯେ ଆସିକରି କୀର୍ତ୍ତନେ ଫେର ମଜରା ବଜଉଛନ୍। ଏ ପିଲେ, ହଁ, ହଁ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ହଁ, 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 ହଁ। ଅଟା ହଲଲେ କେନ? ଆର୍ ହେନ୍ତା ଜବରଦସ୍ତି ଅଟା ତ ସବ୍ ହଲେଇ ଯାଏସନ୍। ନା ବୁଝଲ? ଏ ପିଲେ, ହଁ, ହଁ। ମୋର୍ ଦାଦା କହୁଥିଲେ ମଜରା ବଜାତି କାଣା ଅଛେ ବୋଲିକରି। ମଜରା ବଜାତି ସବୁ ଅଛେ, ସବୁ ଅଛେ। ନା ବୁଝଲ? ହେଥିର୍ ଲାଗି କହେସନ୍, ସେ କୁଟୁମ କୁଟୁମ ନୁହେଁ, ସେ ଯେନ୍ କୁଟୁମ ଦିନା ନ ଲେଜରା। ଆର୍ ହେ କୀର୍ତ୍ତନ କୀର୍ତ୍ତନ ନୁହେଁ, ସେ ଯେନ୍ ଦିନା ବାଜେ ମଜରା ବଏଲା। ହଁ, ହଁ। ଏ ପିଲେ। ହଁ। ସେଟିଂ କାଣା ଦେଖବୁ? ହଁ, ହଁ, ହଁ। ଏ ବୁଆ ଗୋ। ଏ ପିଲେ। ହଁ, ହଁ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ନାମ ଘୋଷିବ। ଭଜ ହରେ ରାମ, ହରେ ରାମ, ହରେ ରାମ ଅଟା ଟିକେ ହଲାମ। ଘୋଷିବ। ଭଜ ହରେ ରାମ, ହରେ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ଅଣ୍ଟା ଟିକେ ହଲେଇ ଦିଅ। ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ହରେ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ ରାମ ଘୋଷିବ। ଭଜ ହରେ ରାମ ହରେ ରାମ ହରେ ରାମ। बोलो सियावर रामचंद्र की ଜୟ। ହଁ, ହଁ, ହଁ। ହେଥିର୍ ଲାଗି ମୁଇଁ କହେସି, ଘରେ ଯେନ୍ ଦିନେ ଗାଲି ହେବ, କୀର୍ତ୍ତନ ନାଚି ନାଇଁ ହେବ। କୀର୍ତ୍ତନ ନାଚି ହେଲେ କାଁ କରବ? ଅଯଥା ଖୁରିକିନା କେଜେଡ଼େ ହେବ, ନାଇଁ ହେଲେ କାହାକେ ମାରବ ଲାତେ। ଶୁନ ତ ଆଜ୍ଞା। ହଁ। ଉପରେ ଯେ ଅଛେ, ସେ ଉପରେ ଯଦି ସୋର୍ ଧରାଲା, ତଲର୍ ଆରାମ ସେ ସଙ୍କଲିକି ନେଇଯିବା। ଏ ପିଲେ! ସେ ତ ଡଣ୍ଡ ଢୋଲ କିନ୍ଦ୍ରେ ନୁହେଁ ଜାନେ। ହଁ, ହଁ, ହଁ। ଗୁଟେ ମନୋରଞ୍ଜନଟେ ଧରିକିରି ଆଏମା ରେ ବାବୁ। ତାପରେ ଓଡ଼ିଶୀ ଯିମା, ସେ ମାକେ ଲାଗିଥିବା ଗୁଟେ ମନୋରଞ୍ଜନ ଦେମା। ଏ ପିଲେ, ହେ ଲାଲ ମନ୍ଦାରେ, ଆଜି ସୁନ୍ଦର ଦିଶୁଛୁ ମାଗୋ। ଦହନା ମାଲେ ଯାଏସୁ କହଇ ଲାଲ ମନ୍ଦାରେ। ସୁନ୍ଦର ଦିଶୁଛୁ ମାଗୋ, ଦହନା ମାଲେ ଯାଏସୁ କହରି। ହେ ଗାଁର ମଝା ଖୁଲି ଲାଗିଛେ ଗହଲି। क्या बात! ଭକତ ଭିଡ଼ ଲାଗି ଅଛନ୍ ପଡୁଛେ ଉଛୁଲି। ଗାଁର ମଝା ଖୁଲି ପଡୁଛେ ଗହୁଲି। ଭକତ ଭିଡ଼ ଲାଗି ଅଛନ୍ ଲାଗିଛେ ଗହଲି। ସତେ ଲାଗିଛେ କେଁ ଗହଲି। ଲାଲ ମନ୍ଦାର ଏବେ ଖତରା ଦିଶୁଛ। ଖାଲି ସ ସ ମେଢ଼ି ବାଗିର କଲେ ନା ହୁଏ ମୋର୍ ଦାଦା। ଯେନ୍ ବି ଗୀତ ଗାଉଛନ୍ ତା କ୍ଲିୟର ଟିକେ କର। ଯେ ପାଲିଆମାନେ ନା ଧରଲେ ବି କାହାକେ କାହାକେ କୀର୍ତ୍ତନ ହେବା। ତମେ ଗାଉଛ କାଣା ଯେ ପିଲାମାନେ ବୁଝି ନା ପାରବା, ଧରବେ କାଣା? ଆସୁ, ଆସୁ। ହେ ପୁଡ଼ିଆ ଖିଆ ବନ୍ଦ କର, ତାପରେ କାହା କାମ କରବ। ହଁ, ହଁ। ଏ ପିଲେ। ଇ ଉପରାକେ ଦେଖବୁ ଯେନ୍ କିସମେ ଗାଉଛେ କି ନି? ହଁ, ହଁ। ସେତି ଯିବାର କଥା ଏତି। ହଁ, ହଁ, ହଁ। ଏ ମତେ ଆଣିଦେ ଶ୍ୟାମ ନାଗର। ମଲୁ ରେ ବୁଆ। ଏ ମତେ ଆଣିଦେ ଶ୍ୟାମ ନାଗର ଗୋ ତୁତି। ମାମୁ ଗୋ, ୟାଉ। ଏ ପିଲେ। ହେ ବେଉସା କର ଯେ ତତେ ଚଲବା। ଆର୍ ଏଇନ କରୁଛେ ଖାଲି ସେ ବିଚରା ଗାଉଛେ କମ୍ ଆର୍ ବ୍ୟାକ୍ କେ ହଲଉଛେ। ହଲଉଛେ ହବ। ଇଦୁର ଗୁଟେ ମ୍ୟୁଜିକ ଅଛେ। ହଁ, ହଁ। ମ୍ୟୁଜିକକେ ଧରିକିରି ଗିରି ଆଇବା ରେ ବାବୁ। ଆଚ୍ଛା। କେନ୍ତା ଅଛେ? ଦେଖ ବାବୁ, କେନ୍ତା କେନ୍ତା କରବୁ ଯେ। ହଁ, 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 ଅଭିଷେକ। ହଁ, ହଁ। ହେଟା ଧୁଇନି ଆର୍ କାଣା ଦେଖଲ? ମୁଇଁ ଏଟା ଥୁଇନି ମେଦ୍ର। ହଁ, ହଁ। ଯଦି ଢୁଲିଆ ଢୋଲ ଖଣ୍ଡା ଥୁଇନିଲା ବେଲେ କେନ୍ତା କରବା ରେ? କେନ୍ତା କରବା ବୋ? ତାର ଖିଟି ଖିଟି ବୋ। ହଁ, ହଁ। ଏ ପିଲେ, ଆସୁ। One, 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 two, three, start. ହଁ, ହଁ, ହଁ। ଏକ ନମ୍ବର। ହଁ, ହଁ। ପୁରା ରେତି ହେଇଯାଉଛେ ବୋ। ହେଟା ତମର ଡିପାର୍ଟମେଣ୍ଟ, ତମେ ସମ୍ଭଲ। ଆମର କୀର୍ତ୍ତନର ଗୁଟେ ରୁଲ ଅଛେ ଆଜ୍ଞା, ଗାହକକେ ଗାହକ, ବାହକକେ ବାହକ। ତମେ ବାହକକେ କହିପାର, ମୋର ଅଧିକାର ନାଇନ ମୋର ଦାଦାକେ କହେବା। ଆମେ ଗାହକ ଦୁହି ଲୋକ କଥାବାର୍ତ୍ତା ହେଇପାରୁ। ଏ ପିଲେ! ହଁ, ହଁ। ଆସୁ। ହେ ଗୁଟେ ନଜର ରଖିଥିବୁ ଗୋ ମତେ, ଗୁଟେ। ମତେ। ଗୁଟେ ନଜର ରଖିଥିବୁ ଗୋ ମତେ, ସୁଖେ ଦୁଃଖେ ସାହା ହେବୁ ଗୋ ମତେ। ଗୁଟେ ନଜର ଥି ଯିବୁ ଗୋ ମତେ, ସୁଖେ ଦୁଃଖେ ମତେ ହେବୁ ନଜରେ। ତୋର ବାଦେ କରେ ଦଇନି, ତୋର ଜଗତରେ ସବଦାନି। ଇନୁ ସେ ମ୍ୟୁଜିକ ହେବା। ଲା ଲା ଲା, ଲା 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 ଲା, ଲା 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 ଲା। ଗୁଟେ ନଜର ରଖିଥିବୁ ଗୋ ମତେ, ସୁଖେ ଦୁଃଖେ ସାହା ହେବୁ ଗୋ ମତେ। ଗୁଟେ ନଜର ରଖିଥିବୁ ଗୋ ମତେ, ସାହା ହେବୁ ଗୋ ମତେ। ଗୁଟେ ନଜର ରଖିଥିବୁ ଗୋ ମତେ, ସୁଖେ ଦୁଃଖେ ସାହା ହେବୁ ଗୋ ମତେ। ଗୁଟେ ନଜର ରଖିଥିବୁ ଗୋ ମତେ, ସୁଖେ ଦୁଃଖେ ମତେ ସାହା ହେବୁ। ତୋର ପାଦେ କରେ ଦଇନି ମା ଜଗତ ଜନନୀ। ଲାଲ ମନ୍ଦାରେ ଆଜି ସୁନ୍ଦର ଦିଶୁଛୁ, କହ ନା ମାନେ ରାଜକହରି। ଲାଲ ମନ୍ଦାର। ଲାଲ ମନ୍ଦାରେ ଆଜି ସୁନ୍ଦର ଦିଶୁଛୁ। ଆର୍ କେନ୍ତା ଅଛେ? ହେଟା ହେନ୍ତା ହେବା। ବେ, ଏ ଗାଁର ମଝା କୁଲି ଲାଗିଛେ ଗହଲି, ଭକତ ଭିଡ଼ ଲାଗି ଅଛନ୍ ପଡୁଛେ ଉଜୁଲି। ଗାଁର ମଝା କୁଲି, ଗାଁର ମଝା କୁଲି ଲାଗିଛେ ଗହଲି, ଭକତ ଭିଡ଼ ଲାଗି ଅଛନ୍ ପଡୁଛେ ଉଜୁଲି। ଗାଁର ମଝା କୁଲି ଭକତ ଭିଡ଼େ ଚାଲି, ଆଉ ହଲେ ଜୁଲି। ତତେ ପଡୁଛେ ତତେ ଉଜୁଲି। ହେ ଆଡ଼କେ ଦେ। ଡ୍ୟାନ୍ସ ଦେଖ ପହଲା। ହେ, ହେ। ପହଲା ଡ୍ୟାନ୍ସ ଦେଖ ପହଲା। ଏ ପିଲେ, ଏ ଲାଲ ମନ୍ଦାରେ ଆଜି ସୁନ୍ଦର ଦିଶୁଛୁ, କହ ନା ମାନେ ରାଜକହରି। ଲାଲ ମନ୍ଦାରେ। ଲାଲ ମନ୍ଦାରେ। ଆମର ଭାଇ ବୁଝଉଛନ୍ କଥା ମାନେ, ଯେନ୍ଟା ବି ଭାଇ ବୁଝଉଛ, ଟିକେ ଭଲସେ ବୁଝ, ଯେ କିଛି କିଛି ଆମେ ବି ଶିଖି ପାରମୁ।